ဒါတော့ပါ ကျွန်တော်ရို့ Arakan Princess Media ကနိန် ကြိုဆိုပါရေ။ ရခိုင်သက္ကရာဇ် 1387 ခုနှစ် ဝါဂျွိုင်းလဆန်း 12 ရက်၊ ခရစ်နှစ် 2025 ခုနှစ် အောက်တိုဘာလ 3 ရက် သောကြာနေ့ မုထဖဲ တိုင်းထားရေ သတင်ꩻတိကို စတင်ထုတ်လွှင့် တင်ဆက်ပီးလိုက်ပျာ ဖြစ်ပါရေ။ အေနေ့ မုထဖဲ သတင်ꩻစေကိုတော့ခါ ကျွန်တော် ထွန်းစံအောင်နဲ့အတူ အကျွန်တော် မြတ်လီပြေက တင်ဆက်ပီးလိုက်ဖို့ပါ။ ဟုတ်ပါရေ မ မြတ်လီပြေ။ ဒေနေ့ မုထဖဲမှာ နားထောင်ကြရဖို့ ပြေသော သတင်ꩻတိကတော့ခါ စက်တင်ဘာလ 1 လအတွင်း စစ်ကော်မရှင် လီကြောင်းဗုံးကြဲ တိုက်ခိုက်မှုကြောင့် သေဆုံးဒဏ်ရာ ရခရေ အာရက္ခဒေသက အပြစ်မဲ့ရိတ်သား ပြည်သူရို့ စာရင်းကို ULA က ထုတ်ပြန်လာပါရေ။ တောင်ကုတ်မှာ တရားမဝင် ပြင်ပအရပ်တိကို ဒေလ တပ်ဖွဲ့ ဖမ်းဆီးခပါရေ။ မောင်ပရိုမှာ ဆိုင်ကယ် တိုက်လို့ မမရှည် တစ်ယောက် ဒဏ်ရာ ရခရရေ သတင်ꩻတိပါ။ မ မြတ်လီပြေဘက်ကို ရောက်ရှိနီရေ ပြင်ပသတင်ꩻတိကိုလည်း တစ်ခေါက်လောက် ပြောပြပီးပါဗလား။ ဟုတ်ပါရေ ကိုထွန်းစံအောင်။ ကျွန်မတို့ ရောက်ရှိနီရေ ပြင်ပသတင်ꩻတိကတော့ခါ ကရင်နီနဲ့ ကယန်းမှာ 4 နှစ်ကျော်အတွင်း စစ်ကောင်စီ လေကြောင်း တိုက်ခိုက်မှုကြောင့် ပြည်သူ 800 ကျော် သေဆုံးဆိုရေ သတင်ꩻနဲ့ ထိုင်းဖက်ခြမ်းက မြန်မာ စစ်ဘေးရှောင်တိကို အလုပ်လုပ်ခွင့် ပါမစ်တိ ထိန်းထုတ်ပီးဆိုရေ သတင်ꩻ အပါအဝင် အရမ်း စိတ်ဝင်စားဖို့ ကောင်းရေ အားကစားသတင်ꩻတိကိုလည်း တင်ဆက်ပီးလိုက်ဖို့ ဟိပါရေ။ အရင်ဦးဆုံး အနေနဲ့ ကိုယ့်ဘက်သို့ ရောက်ရှိနီရေ သတင်ꩻတိကို တစ်ခေါက်လောက် ပြောပြပီးပါဗလား။ ဟုတ်ပါရေ မ မြတ်လီပြေ။ အရင်ဦးဆုံး တစ်ပုဒ် အနေနဲ့ စက်တင်ဘာလ 1 လအတွင်း စစ်ကော်မရှင် လီကြောင်း ဗုံးကြဲ တိုက်ခိုက်ခစွာကြောင့် သေဆုံးဒဏ်ရာ ရခရရေ အာရက္ခဒေသက အပြစ်မဲ့ရိတ်သား ပြည်သူရို့ စာရင်းကို ULA ထုတ်ပြန်လိုက်ပါရေ။ စက်တင်ဘာလ 1 လအတွင်း အာရက္ခဒေသမှာ အကြမ်းဖက်ဖက်စက် စစ်ကော်မရှင် လီကြောင်း တိုက်ခိုက်မှုတိကြောင့် အပြစ်မဲ့ ပြည်သူ 23 ယောက် သေဆုံးခရပီးကေ 49 ယောက် ထိခိုက်ဒဏ်ရာ ရခရေလို့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA က အောက်တိုဘာလ 2 ရက်နေ့မှာ ထုတ်ပြန်လာပါရေ။ ဖော်ပြချက်အရ သေဆုံးသူ 23 ယောက်ထဲမှာ အမျိုးသား 19 ယောက်နဲ့ အမျိုးသမီး 4 ယောက် ပါဝင်ပီးကေ ဒဏ်ရာ ရခလူ 49 ယောက်ထဲမှာ အမျိုးသား 29 ယောက်နဲ့ အမျိုးသမီး 20 ယောက် ပါဝင်ရေလို့ ULA က ဆိုပါရေ။ ကုန်ခရေ စက်တင်ဘာလ 29 ရက်နေ့ နေခေါင်ပိုင်းမှာ ပလက်ဝမြို့ကို စစ်ကော်မရှင်တပ်က ဂျက်ဖိုက်တာနဲ့ သုံးကြိမ်တိုင် ဗုံးချခလို့ အရပ်သား ပြည်သူ 2 ယောက် သေဆုံးခရပီးကေ 23 ယောက်တိ ပြင်းပြင်းထန်ထန် ဒဏ်ရာ ရခရစွာပါ။ ယင်းအတူ စက်တင်ဘာလ 29 ရက်နေ့ ညစဉ်ကလည်း သံတွဲမြို့ကို စစ်ကော်မရှင်တပ်က ဂျက်ဖိုက်တာနဲ့ ဗုံး နှစ်ကြိမ် လာချခလို့ အရပ်သား ပြည်သူ တစ် ယောက် သေဆုံးလာပီးကေ ငါး ယောက် ထိခိုက်ဒဏ်ရာ ရခရပါရေ။ ယင်းအပြင် စက်တင်ဘာလ 12 ရက်နေ့ မုထကလည်း ကျောက်တော်မြို့နယ် သရက်တဘောင် ရွာဟိ ပညာပန်းကုန်းနဲ့ အမှန်သစ် ကိုယ်ပိုင် အထက်တန်းကျောင်းကို စစ်ကော်မရှင်တပ်က ဗုံးချခလို့ အပြစ်မဲ့ရိတ်သား ပြည်သူ 20 ယောက် သေဆုံးခရပီးကေ 21 ယောက် ဒဏ်ရာ ရခရစွာပါ။ အကြမ်းဖက်ဖက်စက် စစ်ကော်မရှင်တပ်စွာ အာရက္ခဒေသနဲ့ အာရက္ခဒေသ အစပ် နေရာတိမှာ အာရက္ခတပ်တော်နဲ့ တိုက်ပွဲတိ ဖြစ်လို့ ဟိနီပီးကေ ယင်း တိုက်ပွဲတိအတွင်း စစ်ကော်မရှင်တပ်က အကျအဆုံး များလို့ ဟိစွာကြောင့် စစ်ရေး ပစ်မှတ် မဟုတ်ရေ စာသင်ကျောင်း၊ ဘုန်းကြီးကျောင်းနဲ့ အရပ်သား ပြည်သူရို့ နေထိုင်ရာ နေရာတိကို နေ့စဉ်နဲ့အမျှ ဗုံးကြဲ တိုက်ခိုက်မှုတိ ပြုလုပ်လို့ ဟိနီရေအတွက် လီကြောင်း၊ ရေကြောင်း နဲ့ လက်နက်ကြီး အန္တရာယ်ကို အရင်ကထက် ပိုလို့ သတိထားကတ်ဖို့ အာရက္ခတပ်တော်က သတိပေး ထုတ်ပြန်ထားလို့ ဟိပါရေ။ တောင်ကုတ်မှာ တရားမဝင် ပြင်ပအရပ်တိကို ဒေလ ဖမ်းဆီးခပါရေ။ တောင်ကုတ်မြို့ ကံပိုင် ရပ်ကွက်ဟိ ရွှေအင်းစိ စားသောက်ဆိုင်နဲ့ ဝေယံဖရု ပိုင်ဆိုင်ရေ ကုန်စုံဆိုင်တစ်ခုက ပြင်ပထုတ် တရားမဝင် အရက် ဘီယာတိကို စက်တင်ဘာလ 28 ရက်နေ့မှာ သိမ်းဆည်း ရမိခရေလို့ အာရက္ခ ပြည်သူ့တော်လှန်ရေး အစိုးရ၏ တရားဥပဒေ စိုးမိုးရေး နဲ့ ပြည်သူ့လုံခြုံရေး ဌာန ဒေလ တာဝန်ရှိသူရို့က ပြောပါရေ။ စက်တင်ဘာလ 28 ရက်နေ့ ညစာ 4 နာရီ မိနစ် 20 လောက်မှာ ကံပိုင် ရပ်ကွက်ဟိ ရွှေအင်းစိ စားသောက်ဆိုင်နဲ့ ဝေယံဖရု ပိုင်ဆိုင်ရေ ကုန်စုံဆိုင်တစ်ခု အတွင်းက တရားမဝင် ပြင်ပအရက် ဘီယာတိကို ရောင်းချနီကြောင်း သတင်းအရ ဒေလ တပ်ဖွဲ့ဝင်ရို့က ရှောင်တခင် ဝင်ရောက်စစ်ဆေးခရေလို့ ပြောပါရေ။ ယင်းပ ဝင်ရောက် စစ်ဆေးရေခါ ရွှေအင်းစိ စားသောက်ဆိုင်က တရားမဝင် ရောင်းချနီရေ ဂရန်ရေ တစ်ပုလင်း၊ ဂရန်ဘီယာ 24 ပုလင်း၊ ဂရန်စမော့ 44 ပုလင်းနဲ့ ဝေယံဖရု ပိုင်ဆိုင်ရေ ကုန်စုံဆိုင်က အင်တမန်အရေ ငါး ဗူး၊ အတို ကိုး ဗူး၊ တပါ အတို 10 ဗူး နဲ့ မြန်မာ အတို နှစ် ဗူး ရို့ကို သိမ်းဆည်း ရမိခရေလို့ ဆိုပါရေ။ လက်ရှိမှာ သိမ်းဆည်း ရမိထားရေ ယင်း ပြင်ပအရက် ဘီယာတိကို သက်ဆိုင်ရာက စနစ်တကျ ထိန်းသိမ်းထားပီးကေ တရားမဝင် ရောင်းချနီသူတိကိုလည်း ဥပဒေနဲ့အညီ အရေးယူ ဆောင်ရွက်လိုက်ဖို့လို့ သိရပါရေ။ အာရက္ခ ပြည်သူ့တော်လှန်ရေး အစိုးရစွာ အာရက္ခဒေသအတွင်း တရားမဝင် ပြင်ပအရက် ဘီယာ ဝိုင်စရေ ယိပ်မျိုး ကုန်တိကို တင်သွင်း ရောင်းချခွင့်ကို ကုန်ခရေ 2024 ခုနှစ် စက်တင်ဘာလ 19 ရက်နေ့ကပင် စတင် ပိတ်ပင်ထားပီးကေ သက်ဆိုင်ရာ တာဝန်ရှိသူရို့က စနစ်တကျ စစ်ဆေး သိမ်းဆည်း အရေးယူ ဆောင်ရွက်လို့ ဟိနီစွာပါ။ ပြီးခဲ့ရေ သြဂုတ်လ 30 ရက်နေ့ကလည်း တောင်ကုတ်မြို့နယ် ဝက်ကျိတ်ရွာဟိ နန်းဒေဝီ KTV အတွင်း တရားမဝင် ရောင်းချနီရေ ဂရန်ရေ ရှစ် ပုလင်း၊ ဂရန်ဘီယာ ကိုး ပုလင်း၊ Grand Sport 23 လောင်း၊ အင်တမန်အရည် 81 ဗူးနန့် ABC အတို 90 ဗူးရို့ကို အာရက္ခ ပြည်သူ့တော်လှန်ရေး အစိုးရ၏ တရားဥပဒေစိုးမိုးရေးနန့် ပြည်သူ့လုံခြုံရေးဌာန ဒီလဲ တပ်ဖွဲ့ဝင်ရို့က သိမ်းဆည်းရမိခပါသေး။ မင်းပြားမှာ ဆိုင်ကယ်တိုက်လို့ မမရှိတယောက် ဒဏ်ရာရရှိခပါရေ။ မင်းပြားမြို့မှာ အောက်တိုဘာလ 2 ရက်နေ့ နေ့ခေါင်က ဆိုင်ကယ်တိုက်မှုဖြစ်လို့ မမရှိတယောက် ဒဏ်ရာရလောက်ကြောင်း မြို့ခံတိက ပြောပါရေ။ ဒဏ်ရာရရှိခရေ မမရှိကတော့က မြောက်ဦးမြို့နယ် ရောမနေ မရမဂီရွာက အဖ ဦးလှသိန်းမောင်၏ သမီး မဖြူနှင်းဝေ 10 နှစ် ဖြစ်ပါရေ။ အောက်တိုဘာလ 2 ရက်နေ့ နေ့ခေါင် 2 နာရီကျော်လောက်က မဖြူနှင်းဝေစွာ အမိခင်နန့်အတူ ဥက္ကာပျံ မရမဂီရပ်ကွက်ကို အမြို့လည်ဖို့ ရောက်နေချိန် သူရို့စွာ မုန့်စားဖို့ အပြင်ကို လာခဲ့စဉ်မှာ ကောင်းဆိပ်ဘက်ကလာရေ ဟာဗီတာမန်း ဆိုင်ကယ်က လမ်းဖြတ်ကူးနေရေ မဖြူနှင်းဝေကို အဟိန်မထိနိုင်ဘဲ တိုက်မိခစွာ ဖြစ်တယ်လို့ မြို့ခံတယောက်က ကျွန်တော်ရို့ Arakan Princess Media ကို အတည်ပြု ပြောဆိုထားစွာပါ။ ဆိုင်ကယ်တိုက်မှုကြောင့် မဖြူနှင်းဝေမှာ ညာဘက်လက်မောင်း ပွင့်ပေးဒဏ်ရာနန့် မျက်နှာမှာလည်း ပွင့်ပေးဒဏ်ရာတိ ရရှိခရေအတွက် ဆေးကုသမှု ခံနေရတယ်လို့ သိရပါရေ။ လက်ရှိမှာ ဆိုင်ကယ်မောင်းသူ ဘာဗီတာမန်းကို တရားဥပဒေစိုးမိုးရေးနန့် ပြည်သူ့လုံခြုံရေးဌာန ဒီလဲ တပ်ဖွဲ့ဝင်တိက တရားဥပဒေ လုပ်ထုံးလုပ်နည်းတိနန့်အညီ အရေးယူဆောင်ရွက်နေတယ်လို့ သိရပါရေ။ အာရက္ခ ပြည်သူ့တော်လှန်ရေး အစိုးရ၏ တရားဥပဒေစိုးမိုးရေးနန့် ပြည်သူ့လုံခြုံရေးဌာန ဒီလဲ တပ်ဖွဲ့ဝင်ရို့က အာရက္ခ ပြည်သူရို့ ခရီးလာလာစဉ်မှာ ယာဉ်အန္တရာယ် မဖြစ်စေဖို့အတွက် မြို့အဝင်လမ်း၊ မြို့ထဲလမ်းတိနန့် လူလာလူလာများရေ လမ်းတိမှာ စောင့်မဲ့ ခရီးကတ်လို့ ဟိနေပိုင် ဆိုင်ကယ်စီးကတ် လိုက်နာရဖို့ စည်းကမ်းချက်တိပါရေ ဆိုင်းဘုတ်တိကိုလည်း လူလာလူလာများရေ နေရာတိနန့် အဝေးပြေးကားလမ်းမတိမှာ ထောင်မနာ သတိပေး တိုက်တွန်းလို့ ဟိနေပါရေ။ ဟုတ်ပါရေ ကိုထန်းစော၊ ကျော်မတို့ ရောက်ဟိနေ ပြည်ပသတင်းတိထဲက အရင်ဦးဆုံး တစ်ပုဒ်အနေနဲ့ ကရင်နီပြည်နဲ့ ကယန်းဒေသမှာ စစ်အာဏာသိမ်း 4 နှစ်ကျော်ကာလအတွင်း အကြမ်းမဖက်ဆဲ စစ်ကောင်စီ လေကြောင်းတိုက်ခိုက်မှုတိကြောင့် ပြည်သူအယောက် 820 သေဆုံးခရေလို့ တိုးတက်သောကရင်နီပြည်သူ့အင်အားစု PKPF က အောက်တိုဘာလ 1 ရက်နေ့မှာ သတင်းထုတ်ပြန်ထားပါရေ။ အကြမ်းမဖက်ဆဲ စစ်ကောင်စီစွာ အာဏာသိမ်း 4 နှစ်ကျော်ကာလအတွင်း ကရင်နီပြည်နဲ့ ကယန်းဒေသကို လေကြောင်းတိုက်ခိုက်မှု အကြိမ်ပေါင်း 2093 ကြိမ် ပြုလုပ်ခရေလို့ ထုတ်ပြန်ချက်မှာ ဖော်ပြထားပါရေ။ ယင်းလေကြောင်းတိုက်ခိုက်မှုကြောင့် ကရင်နီပြည်နဲ့ ကယန်းဒေသက ပြည်သူအယောက် 820 သေဆုံးခပြီးကေ နေအိမ်အလုံးပေါင်း 3190 လုံး၊ ဘာသာရေးအဆောက်အအုံ 59 ခု၊ ဆေးရုံဆေးခန်း 19 ခု၊ စာသင်ကျောင်းအကျောင်း 30 ပျက်စီးခရေလို့ ဆိုပါရေ။ ယင်းအတူ အကြမ်းမဖက်ဆဲ စစ်ကောင်စီဘက်မှာ မတရားဖမ်းဆီးခံရလူ 160 ယောက် ဟိရေလို့လည်း ထည့်သွင်းဖော်ပြထားပါရေ။ ယင်းအပြင် ကရင်နီပြည်နဲ့ ကယန်းဒေသအတွင်းက ကရင်နီတော်လှန်ရေးအင်အားစုတိနဲ့ အကြမ်းဖက်စစ်ကောင်စီအကြား ထိပ်တိုက်တိုက်ပွဲ 1415 ကြိမ် ဖြစ်ပွားခပြီးကေ တိုက်ပွဲအတွင်းမှာ အကြမ်းဖက်စစ်ကောင်စီတပ်ဖွဲ့ဝင် 3941 ယောက် သေဆုံးခရေလို့လည်း ထုတ်ပြန်ချက်အရ သိရှိရပါရေ။ ဆက်လက်ပြီးကေ ထိုင်းဘက်ခြမ်းမှာ ဟိရေ ဒုက္ခသည်စခန်း ကိုးခုက မြန်မာစစ်ဘေးရှောင်တိကို အလုပ်လုပ်ခွင့်ပါမစ်တိ အောက်တိုဘာလ 1 ရက်နေ့က စလို့ ထုတ်ပေးနေလို့ The Bangkok Post သတင်းက အတည်ပြုပါရေ။ အောက်တိုဘာ 1 ရက်နေ့ကပင် စလို့ ဖွင့်ပေးလိုက်တဲ့ အလုပ်လုပ်ခွင့်ပါမစ်စွာ 14 လကြာ သက်တမ်းဟိပြီးကေ စည်းကမ်းလိုက်နာရေ အလုပ်သမားရို့အပေါ် ဥပဒေအရ ကာကွယ်ပေးလောက်ဖို့လို့ ထိုင်းအလုပ်သမားရေးရာ ဝန်ကြီးဌာနက ထုတ်ပြန်ထားစွာ ဖြစ်ပါရေ။ ထိုင်းဘက်ခြမ်းက မြန်မာဒုက္ခသည်စခန်းတိစွာ တာ့ခရိုင်မှာ သုံးခု၊ မဲဟောင်ဆောင်မြို့နယ်မှာ လေးခု၊ ကမ်ချနဘူရီမြို့နယ်မှာ တစ်ခုနန့် ရတနာဘူရီမြို့နယ်မှာ တစ်ခု၊ စုစုပေါင်း ကိုးခုအထိ ဟိပြီးကေ စစ်ဘေးရှောင်လူဦးရေပေါင်း 42,601 ယောက် ဟိရေလို့လည်း သိရပါရေ။ ကုန်ခရေ ဇူလိုင်လအတွင်းကလည်း ထိုင်းနဲ့ ကမ္ဘောဒီးယား နှစ်နိုင်ငံက နယ်စပ်တိုက်ပွဲတိ ဖြစ်ပွားခပြီးကေ ထိုင်းနိုင်ငံတွင်း အလုပ်လုပ်နေရေ ကမ္ဘောဒီးယားအလုပ်သမား သိန်းနဲ့ချီလို့ ပြည်တော်ပြန်ခရေအတွက် ထိုင်းနိုင်ငံအနေနဲ့ အလုပ်သမား ရှားပါးပြတ်လပ်မှုနဲ့ ရင်ဆိုင်နေရစွာ ဖြစ်ပါရေ။ ထိုင်းနိုင်ငံစွာ လက်ရှိ အလုပ်သမား ရှားပါးပြတ်လပ်မှု ပြဿနာတိကို ဖြေရှင်းဖို့အတွက် သီရိလင်္ကာနဲ့ မြန်မာပြည်က အလုပ်သမားရို့ကို အဓိကထား မှီခိုနေရရေလို့လည်း သိရှိရပါရေ။ ဟုတ်ပါရေ မမရိုင်လီပရီ၊ ခုတစ်ခါမှာတော့ ကျွန်တော်ရို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ အင်္ဂလန် တစ်နှစ်တာ အကောင်းဆုံးကစားသမားဆုကို ဘယ်လင်ဂမ် ဆွတ်ခူးရရှိလာပါရေ။ လာလီဂါကလိုက် ရီယယ်မက်ဒရစ်အသင်းနဲ့ အင်္ဂလန် လက်ရွေးစင်ကစားသမား ဘယ်လင်ဂမ်စွာ အင်္ဂလန် လက်ရွေးစင်အသင်း၏ တစ်နှစ်တာ အကောင်းဆုံးကစားသမားဆုကို ဆွတ်ခူးရရှိလာရေလို့ အောက်တိုဘာလ 1 ရက်နေ့က BBC အားကစားသတင်းမှာ ဖော်ပြထားစွာပါ။ ရီယယ် ဂရိတ်ပေါင်း ဘယ်လင်ဂမ်စွာ အင်္ဂလန်အသင်း၏ အမျိုးသား တစ်နှစ်တာ အကောင်းဆုံးကစားသမားဆုအတွက် မဲပေးဆုံးဖြတ်ခစွာမှာ ကွင်းလယ်ကစားသမား ဒက်လန် ရိုက်စ်နဲ့ အသင်းခေါင်းဆောင် ဟာရီကိန်းတို့ထက် မဲအသာရပနာ 2024-2025 ရာသီ အင်္ဂလန် တစ်နှစ်တာ အကောင်းဆုံး ကစားသမားဆုကို ဆွတ်ခူးရဟိုင်လတ်စွာပါ။ အသက် 22 နှစ်အရွယ် ဘယ်လင်ဂမ်စွာ အင်္ဂလန်အသင်း နည်းပြသစ် သွန်မတ်တူရှယ်နန့် ကမ္ဘာ့ဖလား ခြေစစ်ပွဲ မစတောင်ခင် ယာယီနည်းပြ လီ ကာစလီ လက်အောက်မှာ နေရှင်လိဂ် ပြိုင်ပွဲ ရှစ်ပွဲ ကစားထားစဉ်မှာ တဂိုးသွင်း ဂိုးဖန်တီးမှု လေးကြိမ် ပြုလုပ်နေခပါရေ။ ဘယ်လင်ဂမ် အနေနန့် လက်ရှိမှာ နံျခံ လက်ရွေးစင် အသင်းအတွက် ပြိုင်ပွဲစဉ် 44 ပွဲမှာ ခြောက်ဂိုး သွင်းယူထားပြီးကေ ရီယယ်မက်ဒရစ် အသင်းအတွက် ပြိုင်ပွဲစဉ် 104 ပွဲမှာ 38 ဂိုး သွင်းယူထားပါရေ။ ဆက်လက်ပြီးကေ အောက်တိုဘာလ 2 ရက်နေ့က အိမ်ကွင်းမှာ လက်ခံကစားခရေ ချန်ပီယံလိဂ် ဒုတိယမြောက်ပွဲစဉ်မှာ တိုက်စစ်မှူး ဟွိုင်လန် 3 ဂိုးနန့် အိမ်ရှင် နာပိုလီက စပိုတင် လစ်စပွန် အသင်းကို 2 ဂိုး 1 ဂိုးနန့် အနိုင်ရဟိုင်လတ်ရေလို့ ရိုက်တာ အားကစားသတင်းမှာ ဖော်ပြပါရေ။ အသင်းအတွက် အနိုင်ဂိုးကို ပွဲချိန် 36 မိနစ်နန့် 89 မိနစ်ယိုမှာ တိုက်စစ်မှူး ဟွိုင်လန်က တစ်ယောက်ထဲ နှစ်ဂိုး သွင်းယူပေးခပြီးကေ ပြိုင်ဖက် စပိုတင်ကရို့ခါ ပွဲချိန် 62 မိနစ်မှာ လူဝစ် ဆာရက်စ် ပယ်နယ်တီကနေတဆင့် ပြန်ဆပ်ဂိုး တစ်ဂိုး သွင်းယူပေးခပါရေ။ ယင်းပွဲစဉ်မှာ ပရီးမီးယားလိဂ် ကလပ် မန်ယူ အသင်းကနေ နာပိုလီသို့ အငှားလာရောက်ကစားနီရေ ဟွိုင်လန်စွာ ပွဲစဉ်၏ အကောင်းဆုံးကစားသမားဆုကို ဆွတ်ခူးရဟိုင်လတ်ပါရေ။ နာပိုလီအနေနန့် ချန်ပီယံလိဂ် ပွဲစဉ်နှစ်ပွဲမှာ တစ်ပွဲရှုံး တစ်ပွဲအနိုင်ရဟိုင်ခပြီးကေ လာဖို့ အောက်တိုဘာ 22 ရက်နေ့ ချန်ပီယံလိဂ် ပွဲစဉ် 3 အပြိုင် PSV နန့် အဝေးကွင်းမှာ လာရောက်ကစားဖို့ ဟိုင်ပနာ စပိုတင်ကရို့ခါ အောက်တိုဘာလ 23 ရက်နေ့ မာဆီကို အိမ်ကွင်းမှာ လက်ခံကစားဖို့ ဟိုင်ကြောင်း သိဟိုင်ရပါရေ။ ဘရာဇီးအသင်း၏ ခြေစစ်ပွဲ လူစင်းမှာ ရိုဒရီဂိုနန့် ဗာနီစီယပ်တို့ ပြန်လည်ပါဝင်လာပါရေ။ ရီယယ်မက်ဒရစ်အသင်း၏ ဘရာဇီး တိုက်စစ်ကစားသမားတိ ဖြစ်တေ ဗာနီစီယပ်နန့် ရိုဒရီဂိုတို့စွာ တောင်ကိုရီးယား၊ ဂျပန်တို့နန့် ကျဖို့ ခြေစစ်ပွဲစဉ်အတွက် ဘရာဇီး လက်ရွေးစင်အသင်း၏ လူစင်းမှာ ပြန်လည်ပါဝင်လာရေလို့ အောက်တိုဘာလ 2 ရက်နေ့ မွူးထွားက ရိုက်တာ အားကစားသတင်းမှာ ဖော်ပြထားစွာပါ။ ဗာနီစီယပ်စွာ ပြီးခရေ ဇွန်လက ပါရာဂွေးအသင်းနန့် ကစားခရေ 2026 ကမ္ဘာ့ဖလား ခြေစစ်ပွဲမှာ ပွဲပယ်ပြစ်ဒဏ် ကျခံခရစွာကြောင့် ဘရာဇီးအတွက် မပါဝင်နေခစွာ ဖြစ်ပြီးကေ ဒေခုမှ ပြန်လည် ရွေးချယ်ခံခရစွာပါ။ ရိုဒရီဂိုကရို့ခါ ပြီးခရေ မတ်လက အာဂျင်တီးနားနန့် ကျခရေ ကမ္ဘာ့ဖလား ခြေစစ်ပွဲကစလို့ ဘရာဇီးအတွက် ရွေးချယ်မခံခရစွာ ဖြစ်ပြီးကေ နည်းပြ အန်ဆလော့တီ ကိုင်တွယ်ခါမှ ပြန်လည် ရွေးချယ်ခံခရစွာပါ။ ယင်းပြောင်း ဆန်တိုစ် တိုက်စစ်မှူး နေမာ၊ ဘာစီလိုနာ တောင်ပံကစားသမား ရာဖင်ဟာ၊ PSG နောက်ခံလူ မာကွင်ဟိုစ်နန့် လီဗာပူး ဂိုးသမား အဲလီဆင်တို့စွာလည်း ဒဏ်ရာပြဿနာတိကြောင့် ဒေခြေစစ်ပွဲစဉ်တိမှာ ပါဝင်နိုင်ဖို့ မဟုတ်လို့ သိရပါရေ။ နည်းပြ အန်ဆလော့တီ ဘရာဇီးအသင်းစွာ လာဖို့ အောက်တိုဘာလ 10 ရက်နေ့မှာ တောင်ကိုရီးယားအသင်းနန့် ဆိုးလ်မြို့မှာ ကစားရဖို့ ဖြစ်ပြီးကေ အောက်တိုဘာလ 14 ရက်နေ့မှာရို့ခါ ဂျပန်အသင်းနန့် တိုကျိုမြို့မှာ ဆက်လက် ယှဉ်ပြိုင်ကစားရဖို့ ဟိုင်နီစွာပါ။ ဟုတ်ပါရေ၊ ဒေနေ့အတွက် သတင်းအစီအစဉ်တိကိုရို့ခါ အကျော်ယူ မောင်နှမနှစ်ယောက်က ပြောပြပေးခစွာပါ။ Arakan Princess Media က ထုတ်လွှင့်နီရေ အစီအစဉ်တိကို မွူးထွားဘက် 8 နာရီနန့် ညစာဘက် 8 နာရီယိုမှာ Facebook, website, YouTube နန့် Telegram Channel ယိုမှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ ။ အာရက္ခ ပြည်သူပြည်သား ဘုန်းဖီပီယာတိက ကောင်းဝေကပ်ပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းနန့် ပြည့်စုံနေကြမနာ။ သာယာလှပရေ အာရက္ခ အဖနံျခံတစ်ခွင်ကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေးနားထောင်ပေးခကြတဲ့အတွက်လည်း ကျေးဇူးများကြီးတင်ပါတယ်။ ကျေးဇူးများကြီးတင်ပါတယ်။